ହ୍ୟାଲୋ ଗାଇସ୍, ତମକୁ ମାନକୁ ସ୍ୱାଗତ କରୁଛେ ମୋର ଗୁଟେ ନୂଆ ବ୍ଲଗରେ। ଚାଲ, ଆଜି ତମକୁ ଗୁଟେ ବହୁତ ବଢ଼ିଆ ଜିନିଷଟେ ଦେଖାମି। ଇଟା ତ ଦେଖି ପାରୁଥିବ ରାନୀ ହାର, ଇଟା ମତେ ମୋର୍ ବାପା ଦେଇଥିଲେ ଆମର୍ ବିହାରେ। ତାର୍ ପରେ ଇଟା ମତେ ଦେଇଥିଲେ ଆମର୍ ଶ୍ୱଶୁର ଘର। ଆଉ ଇଟା ତ ମୁଇଁ ଲୋନ୍ କରିକିରି ଏବେ ଆନିଥିଲି ଗ୍ରୁପରୁ। ଆର୍ ଆମର୍ ବୁଢ଼ୀ ଶାଶ୍ ନେଇକେ, ବେଲେ ଆଇ ଶାଶ୍ ହୋ, ସେ ନେଇକେ ମଲା ବେଲେ ଯେତେବେଲେ ପୁଟ୍ ପୁଟ୍ କରୁଥିଲେ, ତାକର୍ ହାତୁ ଇଟା ବୁହି ଆନଲି। ବୁଢ଼ୀ ମଲେ କାଏଁ ଧରିକି ଯିବା, କାଁ କରବା, ହେଲେ ଧରି ଆନଲି। ତ ଦେଖି ପାରୁଥିବ ଆମର୍ ଘରେ କେତେ ସୁନା ଅଛି। ତ ମୋର୍ ଭିଡିଓ ତମକୁ କେନ୍ତା ଲାଗ୍ସି ଯେ କମେଣ୍ଟରେ କହେବ, ଆଉ ଶ୍ରଦ୍ଧା ବ୍ଲଗ୍ସକେ ସବସ୍କ୍ରାଇବ କରବାଟା ବିଲକୁଲ ନାଇଁ ଭୁଲବ। ଠିକ୍ ଅଛି, ନେକ୍ସଟ ଦେଖାମା ଗୁଟେ ନୂଆ ବ୍ଲଗରେ। ମିତ୍ର, ମିତ୍ର। ହଁ ମିତ୍ର। ଇଟା କେତେ ଟଙ୍କା ଅଛେ, ଟିକେ ଗଣ ତ। ଆନି ଦିଅ ମିତ୍ର। ଗଣମି ମିତ୍ର? ଗଣ ମିତ୍ର। ଧର୍! ଧର୍, ଧର୍! ଧର୍, ଧର୍! ଧର୍! ଧର୍, ଧର୍! ଧର୍, ଧର୍! କେନ୍ତା ଅଛ ମିତ୍ର? ଦୁଃଖର ମହିମା ମିତ୍ର। କାର୍ କଥା କାହାକେ କହେମା ମିତ୍ର? What happened ମିତ୍ର? ଯେନ୍ ବିଜନେସଟା କରୁଥିଲି ମିତ୍ର, ହେଥିରେ ସକ୍ସେସଫୁଲ ନାଇଁ ପାନି ମିତ୍ର। ହେଟା ସକ୍ସେସଫୁଲ ନାଇଁ ସେ ମିତ୍ର, ହେଟା ସକ୍ସେସଫୁଲ। କାଁ ବିଜନେସ୍ କରୁଥିଲ ମିତ୍ର, ସକ୍ସେସଫୁଲ ନାଇଁ ପାରଲ? ଗାଞ୍ଜା, ଗାଞ୍ଜା, ଗାଞ୍ଜା ଥି ମିତ୍ର, ସକ୍ସେସଫୁଲ ନାଇଁ ପାନି ମିତ୍ର। ଆମର ଏନ୍ତା ଚୋର୍ ମନ ହୋ ବାବୁ, ପୁରା ଏସ୍ କରବ। ଚୁରେଇ ଗଲେ ତ ଧୁମ୍ ମାର୍ ଦେସନ ମିତ୍ର। ନେଇ ଆନି ରଖି ଜାନଲେ ଚୁରି ବିଦ୍ୟା ବହୁତ ଭଲ୍ ମିତ୍ର। ମିତ୍ର। ହଁ ମିତ୍ର। ଆଜି ରାତି ଆସ, କେନ୍ତା କରି ଚୁରାସନ୍ ଯେ ତମକୁ ଶିଖେଇଦେମି। ହଁ ମିତ୍ର। ହଁ। ଶିଖେଇଦେବ? ଶିଖେଇଦେମି। ବେଲେ ମୁଇଁ ବାସି ଯୁଡ଼େ ଖାଇକିରି ଆମି ମିତ୍ର। ହଁ ମିତ୍ର, ଆଉ ଗୁଟେ କଥା। ହଁ ମିତ୍ର। ଖାଇସାରିଲା ପରେ ହଁ। ବସ୍ତା ଗୁଟେ ଧରିକିରି ଆସବ, ହେଲା? ବସ୍ତା? ହଁ। ବେଲେ ବସ୍ତା ଧରିକିରି ଆଇଲେ ତମେ ଚୁରି ଯିମା ତ? ହୁଁ। ଆସ ନା ତମେ ବସ୍ତା ଧରିକିରି। ମିତ୍ର। ହଁ ମିତ୍ର। ମୁଇଁ ବାସି ଯୁଡ଼େ ଖାଇମି। ହଁ ମିତ୍ର। ଆଉ ସାଙ୍ଗେ ସାଙ୍ଗେ ଆମି। ଯ ମିତ୍ର, ଜଲଦି ଆବ। ଜଲଦି ଆବ ମିତ୍ର। ହଁ ମିତ୍ର। ହଁ ମିତ୍ର। ଧାର୍, ଧାର୍। ଧାର୍, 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 ଧାର୍। ଧାର୍, ଧାର୍। ହ୍ୟାଲୋ ଗାଇସ୍, ତମକୁ ମାନକୁ ସ୍ୱାଗତ କରୁଛେ ମୋର୍ ଗୁଟେ ନୂଆ ବ୍ଲଗରେ। 3 ଦିନ ହେଲାନ ଗୁଟେ ଶାଢ଼ୀ ପିନ୍ଧି ପିନ୍ଧି ବ୍ଲଗ ବନଉଛେ, ବୋର୍ ହେଇଯିବେନ ନା ଦେଖି ଦେଖି। ଦେଖ, ତମର ମାନକର୍ ଲାଗି ଗୁଟେ ଖୁସ୍ ଖବରି, ମୋର୍ ୟୁଟ୍ୟୁବର ପେମେଣ୍ଟ ଆସିଗଲାନ। ଏବେ ମୁଇଁ ନୂଆ ଶାଢ଼ୀ ବି କିନମି, ଆର୍ ଆମର୍ ଯେନ୍ ଦୋରୋ ଦୋରୋ ଗଲି ଯାଉଥିଲା ନାଇଁ କେଁ, ସେ ଘର୍ ବି ଛାତ୍ ପକାମି। ଆଉ ମୋର୍ ଇ ପୁଟପୁଟିଆ ବର୍, ହେତକେ ବି ଦେଖେଇମି ରନ, ପଇସା ପୁରା ଆଜି ପାଇଛେ ନା ରେ ବୁଆ। ହଁ, ମୁସ୍କିଲ୍ ଏ ଚକା ପେଁ ହେଇଯିବା ବୋଇଲେ ପୁରା ଆର୍ ନାଇଁ କହନ। ଧାର୍, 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 ଯା ଢୁକି ଯା, ଯା ଢୁକି ଯା। ଏ ମୋବାଇଲ ଭିତରକେ ଢୁକି ଯାନି ଯେ। ଇ ବୁଆ, ମାଇଲା ରେ। ଇଟା ଫେନ୍ ଗ୍ରୁପ୍ ଉଠେଇକରି ଆନଲାନ ପଇସା କାଏଁ ସେ? ତମକୁ ଲାଜ୍ ନାଇଁ ହୋ? କେନ୍ ଗ୍ରୁପରୁ ଆନତି? ମୋର୍ ନିଜର ମେହନତ କଲା ପଇସା। ହଁ, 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 ହଁ। ଯେନ୍ ମେହନତ କରୁଛୁ, ହେ ମୋବାଇଲ ଭିତରକେ ଢୁକି ଯାଉଛୁ ଯେ ସକାଲୁ ମୁଇଁ ଖାଇବାର ପିଇବାରଟା ବି ପାସରି ଦଉଛୁ। ତମକୁ ଲାଜ୍ ନାଇଁ ହୋ? ଆର୍ ଲାଜର କଥା ମତେ ନାଇଁ କହନ। କାଲକା ଝାଡ଼ା ହଉଥିଲି, କାଲକା ଝାଡ଼ା ହଉଥିଲି ଯେ ଇ ବ୍ଲଗ ବନେଇକରି ଦେଖେଇ ସଲା ମତେ ବାଟ ଘାଟ ନୁ ସବ୍ କହୁଛନ୍। କାଲକା ତୁଇ ଆମସା ଝାଡ଼ା ହଉଥିଲୁ, କିଏ ବୋଲଛେ ପାନିଆ ଝାଡ଼ା ହଉଥିଲୁ। ଆରେ, ଯଦି ବ୍ଲଗ ବନାଲି ବୋଲେ ତ ଲୋକ୍ ଜାନଲେ ଯେ ପଚରଉଛନ୍ ତମକୁ ନା, ତମକୁ କିଏ ଚିହ୍ନିତା ହୋ? ଓହୋ, ତାର୍ ବୋଲେ କି ଲୋକ୍ ଝାଡ଼ା ହେଲେ ବି ତୁଇ ବ୍ଲଗ ବନାବୁ? ବ୍ଲଗ ବନାଲେ ସିନେ ଲୋକ୍ ଚିହ୍ନବେ ତମକୁ, ଏ ଜାନବେ ଯେ ପଚରାବେ, ନାଇଁ ତ ତମକୁ କିଏ ଜାନି ବି ନାଇଁ ଥାଏ। ମୋର୍ ଲାଗି ବୋଲି ଲୋକ୍ ଚିହ୍ନୁଛନ୍ ତମକୁ। ହଏ, ହଏ, ହଏ। ମତେ ତ ଆର୍ ଅଚିହ୍ନା ଅଛନ୍। କାଲିଆ ବୋଇଲେ ଶଲା ସାରା ବ୍ରହ୍ମାଣ୍ଡ ଜାନି ଯାଉଛେ। ତୁଇ ଏତେ ପଇସା କେନୁ ପାଇଲୁ କହ? ଦେ। ମୋର୍ ପଇସା ଦିଅ। ତୋର୍ ପଇସା ତୁଇ କେନୁ କମେଇ କରି ଆନିଛୁ? ତମକୁ ଲାଜ୍ ନାଇଁ ହୋ, ମୁଇଁ ଇଟା ମୋର୍ ୟୁଟ୍ୟୁବରୁ କମେଇ କରି ଆନିଛେଁ। ହାଁ? ୟୁଟ୍ୟୁବରୁ କମେଇ କରି? ଆଉ ନାଇଁ ତ। ହେ ୟୁଟ୍ୟୁବ ବାଲାକେ ତାର୍ ମା ହେଜି ନାଇଁ ପିଟବାର୍, ଏନ୍ତା ଗଦା ଗଦା ପଇସା ଲୋକକୁ ଦେବା ଯେ। ତୁଇ କେନୁ ଆନୁଛୁ କହ? ତୁଇ ଇଟା ଫେନ୍ ଗ୍ରୁପ୍ ଆନିଛୁ, ମୁଇଁ ପୁରା କନଫର୍ମ ହେଲି। ନାଇଁ ଆନି ଗ୍ରୁପ୍ ନୁ। ତୁଇ ଆନିଛୁ। ନାଇଁ ଆନି। ତ ଏତ୍କି ପଇସା ପାଇଲୁ କେନ? ମୋର୍ ୟୁଟ୍ୟୁବ ପେମେଣ୍ଟ ଆଜି ଆସୁଛେ। ଇ ୟୁଟ୍ୟୁବରୁ ଏତେ ତ ପଇସା ଆସୁଛେ? ଆଉ ନାଇଁ ତ। ମତେ ତ ବିଶ୍ୱାସ ନାଇଁ ଲାଗବାର୍। ତମକୁ ଆର୍ କାମ କରା ନାଇଁ ଲାଗେନ। ହଁ। ତୁମେ ଘରେ କାମ କର, ମୁଇଁ ୟୁଟ୍ୟୁବ ବ୍ଲଗ ବନାମି, ଆର୍ ନେଇକେ ମସ୍ତ ପଇସା ଗନମା। ବୁଝଲ କି? ଖାଲି ଟିକେ ଘରର କାମ ଟିକେ ଅଛି, କରିଦେବ। ଟିକେ ଟିକେ? ହଁ, ଟିକେ ଟିକେ। ଠିକ୍ ହେ ବାବୁଆ। ଆର୍ ବାହାରକେ ଖରା ତରା ହେଇ କେତେ କାମ କରି ଯିବୁ ରେ? ଘରେ ବସିକି ଟିକେ ଟିକେ କାମ କରିକରି ହେବା। କରବ ତ? ହଁ, ହେ ଟିକେ ରହୁଛେ କାମ। ହେଟା ତ ହେନ୍ତା ବାହାରେ କରୁଛେଁ, ଘରେ କଲେ କାଣା ଅସୁବିଧା? ହଁ, ଠିକ୍ ଅଛେ, ଚାଲ୍। ଠିକ୍ ଅଛେ। ଚାଲ୍। ବସିକିରି ଏସ୍ କର୍ମା ଆର୍ କେଁ। ହଁ, ହଁ। ଚାଲ। ଚାଲ୍। ଝନ୍ ଝନ୍ ଝଣନ୍, ପିସ୍ତଲ ଗରମ, ଇଞ୍ଜିନ୍ ଜାମ୍। ଗରମ କର, ଗରମ କର, ଗରମ କର ମିତ୍ର। ମିତ୍ର। ହଁ ମିତ୍ର। ଏଡ଼େ ବସ୍ତା ହେବା କି ନି ମିତ୍ର? ଏକ ନମ୍ବର ହେବା। ହେବା ତ ମିତ୍ର? ଏକ ନମ୍ବର। ହେଲେ କେନ୍କେ ଚୁରେଇ ଯିମା ମିତ୍ର? ଯିମା ମିତ୍ର, ତମେ ବସ। ଦେଖ ବୋ, ଦେଖ କେନ୍କେ ଯିମା ଆଜି ଯେ, ଦେଖ। ଏସ୍ ପଣ୍ଡା, ଏସ୍ ପଣ୍ଡା ଘରକେ ଚୁରେଇ ଯିମା। ଭିଡିଓ ଛାଡ଼ିଛେ, କେନେ ସୁନା ଅଛେ, କେନେ ପଏସା ଅଛେ, କେନେ ହାର ଅଛେ, କେନେ ମୁଦି ଅଛେ, ସବୁ ଭିଡିଓରେ ଛାଡ଼ିଛେ। ଆଉ ଇଥର ୟୁଟ୍ୟୁବରେ ପଏସା ବି ପାଇଛେ, ସେଟା ବି ରଖିଛେ ଲୁକେଇକିରି, ସବୁ ଭିଡିଓରେ ଛାଡ଼ିଛେ। ମିତ୍ର। ହଁ ମିତ୍ର। ୟୁଟ୍ୟୁବରୁ 50,000 ବି ପାଇଛେ ମିତ୍ର। ସବୁ କହୁଛେ ପଣ୍ଡା ବାବୁ। ଘରକୁ ପଶିଯିବି। ବ୍ଲଗ ଭିଡିଓରେ ସବୁ କହି ଦଉଛ। ମିତ୍ର, ଚାଲ। କାଣା ଦେଖୁଛ? ମାଡ଼ି ଚାଲ। ମିତ୍ର। ହଁ ମିତ୍ର। ଭିଡିଓ ଦେଖ। ହଁ ମିତ୍ର। ଚାବି କେନେ ଅଛି? ଏବେ ଆମର୍ ତାଲା ଦିଆ ତ ସରିଗଲା, ଏବେ ଆମେ ଚାବି ରଖମୁ। ଚାବି କେନ ଲୁକଉଛୁ ଦେଖ ପିଲେ। ଇନ ଆମେ ଆମର୍ ଚାବି ଲୁକାସୁ, ତାରପରେ ଆମେ ଚାଲଲୁ ମୋର୍ ମା ଘରକେ। Bye bye guys. ଛାନି, ଛାନି, ଛାନି ମିତ୍ର, ଛାନି। ଛାନି ମିତ୍ର। ହଁ ମିତ୍ର। ଚାବି ରଖିଛନ୍ ଛାନି, ଆନମା ସବୁ ଛାନି। ଆର୍ କାଣା ଦେଖୁଛ? ଚାଲ ସବେ। ଆସ ମିତ୍ର। ଚାଲ। ଏ ବୁଆ ଗୋ, ମୋର୍ ଘର୍ ସଂସାର୍ ଭାସିଗଲା ରେ ବୁଆ। କେଡ଼େ ଦୁଃଖେ ମୋର୍ ବାପା ଦେଇଥିଲେ ରାନୀ ହାର ଯେ, କେନ୍ ବରୁକିଆ ବୁହି ନେଲା ରେ ବୁଆ। ମୋର୍ ଶଶୁର୍ ଘର ବି ଦେଇଥିଲେ ଟଟିଆ ହାର ଯେ ଶଲା ସେଟା ବି ବୁହି ନେଲା ଶଲା ବାଘଧରା। କେଡ଼େ ଦୁଃଖେ କଷ୍ଟେ ମୁଇଁ ଗୁରୁପ୍ ବାନ୍ଧିକରି କାନଟା ଯୁଡ଼େ ବନେଇଥିଲି ଯେ ପିନ୍ଧମି ବୋଲି, ସେଟା ବି ଶଲା ନେଇଗଲା। ଶଲା ଆମସା ଝାଡ଼ା ହେଇକିରି ମରବା। ଶଲା ମରୁ ଗୁହୁଖିଆ ମୁହାଁ ଶଲା। ମୋର୍ ଆଇ ଶାଶୁର ହାତୁ କେଡ଼େ ତରସରେ ମୁଇଁ ଚୁଡ଼ି ଦି ପଟ ଚୁରେଇ ଆନିଥିଲି ଯେ ଶଲା ଚୋର୍ ବୁହି ନେଲା, ମୁଇଁ କେନ୍ତା କରସି ଯେ? ଦୁଃଖର୍ ମହିମା କାହାକେ କହେମା? ଇବା, ମୋର୍ ଗାଇସ୍ ମାନକୁ ଟିକେ କହିଦେସି ବୁଆ। ହେଲୋ ଗାଇସ୍, ତମକୁ ମାନକୁ ଯେନ୍ ମୁଇଁ ସୁନା ରୂପା ଟଙ୍କା ପଇସା ଦେଖଉଥିଲି, କେନ୍ ଚୋର୍ ଯେ ବୁହି ନେଇଛେ ରେ ବୁଆ। ଆର୍ କାଣା ଦେଖାମି ତମକୁ ମାନକୁ? ଠିକ୍ ଅଛେ ଗାଇସ୍, ରହେସି ମୁଇଁ, ଫେର୍ ଦେଖା ହେମା ଗୁଟେ ନୂଆ ବ୍ଲଗରେ। ଆଜି କାହାର ଘରକେ ଚୁରେଇ ଯିମା, ଦେଖ ଟିକେ ଦେଖ। ଦେଖ ବୋ ଦେଖ, ଜଲଦି ଦେଖ। ମିତ୍ର, ମିତ୍ର। ହଁ। ଆ ଦେଖ ତ। ମିତ୍ର, କେତେ କେତେ ପଇସା ଅଛେ ମିତ୍ର? ଆମର୍ ପାଖେ କିନି ସୁନା ଅଛେ, ହାର ଅଛେ, ମଙ୍ଗଳସୂତ୍ର ଅଛେ, ସୁନା ଚୁଡ଼ି ବି ଅଛେ। ଏସ୍ କର୍ମା ମିତ୍ର। ତ ଗାଇସ୍, ତମେ ମାନେ ଜାନିଛ, କାଲି ଆମର୍ ଘରେ ସୁନା ରୂପା ଟଙ୍କା ସବୁ ଚୁରି ହେଇଯାଇଛେ। ହେଟା ସବୁ ନକଲି ଥିଲା। ମିତ୍ର। ହଁ? ସବୁ ଡୁପ୍ଲିକେଟ୍ ଏ ମିତ୍ର, ପଇସା ପତର ସୁନା ରୂପା। ଏସ୍ କର୍ମା, ସବୁ ଆମର୍ ପାଖେ ଅଛେ। ଇ ଗୁଟେ କଥାଟେ ହେଇଗଲା ମିତ୍ର। କାଣା ମିତ୍ର? ହେ ପଇସା ସୁନା ଗହଣା ସବୁ ଡୁପ୍ଲିକେଟ୍ ଏ। ଇ ହାର, ଇ ମଙ୍ଗଳସୂତ୍ର, ଇ ସୁନା ଚୁଡ଼ି, ଆଉ ଇ ପଇସା ସବୁ ଡୁପ୍ଲିକେଟ୍? ଡୁପ୍ଲିକେଟ୍ ଏ ମିତ୍ର। ସେ ଏସ୍ ପଣ୍ଡା ହେଟା ଭ୍ୟୁ ଯିବାର୍ ଲାଗି, ଲାଇକ୍ ଯିବାର୍ ଲାଗି, ସବସ୍କ୍ରାଇବର ବଢ଼ବେ ବୋଲିକି ହେଟା ଭିଡିଓ ବନେଇଥିଲା। ବୁଝିଲ ମିତ୍ର, ଇଥିରେ ବି ମୁଇଁ ସକ୍ସେସଫୁଲ୍ ନାଇଁ ହେଇପାରନି ମିତ୍ର। ତମର୍ ଜାଗାରେ ତମେ ଠିକ୍ ଅଛ ମିତ୍ର, ମୋର୍ ଜାଗାରେ ମୁଇଁ ଠିକ୍ ଅଛେ। ଯାଉଛେ ମିତ୍ର। ଓ ମୋମୋଟା ତମେ ଧର ମିତ୍ର। ଗାଞ୍ଜା, ଗାଞ୍ଜା, ଧାର, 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 ଧାର।